भगवते वासुदेवाय। श्रीमद्भागवत दशम स्कंद गोपलीला तृतीयाध्याय। शुक उवाच शुक कहन्ति सुन राय असुर कला महाभय। दूत पेशिला चारि दिगे विश्वासी दानवंक लागे। कंसार घेनी मित्रपण आसी मिलिले जणे जण। चारुण तरुण व्रत वीर मुष्टिक मल्ल षण्ढासुर। द्विविध नामेण असुर प्रलम्ब वस्तवकासुर। पूतना नामेण राक्षसी आसी मिलिला वीर केशी। बेगे मिलिला बाणसुर सुर नरक जर वीर। एमंते कहिबि मु केते कंसर मित्र चंती जेते। सकाळे बसाई आसने कहई कंस खेद मने। शुण सकाळ वीरमणि मोहर कर्म फल बाणी। नारद कहि गले मोते जेते जदुंकु न जीवु परते। जेतेक मोहर विश्वास जदुंकु बेगे कर नाश। शुणिया सुरे पर जोड़ी देशने समुद्र उछुड़ी। जदुंकु देले कष्ट मान जहाँ कहिले भगवान। जादव असुरंक डरे पलाई गले देशांतरे। के कुरु नगरे पशिले पांचाल देशरे मिलिले। विदेह औषध कौशले पशिले जीवन विकले। जे अब जाई न पारिले कंसार शरणे पशिले। एमंते बरस पुरिला पुणी देवकी प्रसविला। देवकी निकटे मिलिला कोळु बालक घेनी गला। बेनी चरण धरी करे पिटिला शिलार उपरे। एमंत बरसे बरस छपुत्र कला कंस नाश। के कहु देवकीर शोक निशि दिवसे महादुख। दक्षिण देवकी विकल सदय हेले आदि मूल। अनंत रूप धरि हरि देवकी गर्भे अवतारी। ए रूपे अनंत प्रकाश गर्भ होइला अष्टमास। देवकी निज देह छाई चाही विकले निश्वास छाड़ई। केते पातक कली पूर्वे पूर्ण होइला आसी गर्भे। केते सही गर्भ कष्ट विधाता करिअछि हटा। गर्भे धरई 10 मास कोले कोले त धरी नहीं आशा। एमंत विचारी विकल नयनु बहे अश्रुजल। दास बसाल भगवान जानिले देवकीर मन। दुर्गांकु निकटे बसाई कहन्ति प्रभु भावग्राही। अंबिका शुण मो उत्तर बहन जाओ मर्त्यपुर। मथुरा कंस बंदी घरे मिलिबु प्रथम प्रहरे। बंदी करिछि कंस राय एक सांकोली बेनी पाए। वासुदेव को जेते बेले धरी आनिला कंस बळे। ताहार पत्नी नंद घरे जाई लुचिला कंस डरे। रोहिणी नाम विद्यमान ताहार गर्भ अछि शून्यम। देवकी देवी निद्रा काले गर्भे हरिबु जोग बेले। रोहिणी गर्भे ताहा थोई मिलिबु नंद घरे जाई। जन्मिबु यशोदा उदरे मु पुणी जीवी मंचापुरे। देवकी गर्भे हेबि जाता मोते घेनिण जीवे तात। तोते आनिबे मोते थोई ए कथा जानी ए कथा न जानिबे केही। एमंते कंसर मरण हसी कहन्ति नारायण। मंचे होइबु तुजे जाता जगते होइबु विख्यात।
ଲୋକେ କରିବେ ତୋତେ ପୂଜା ଅନେକ ଦେବେ ବଳି ଭୋଜା ଭକ୍ତଙ୍କୁ ହୋଇବୁ ପ୍ରସନ୍ନ ଅନେକ ହେବ ତୋର ନାମ ଜୟ ବିଜୟ ଭଦ୍ରକାଳୀ ମଙ୍ଗଳ ମଙ୍ଗଳ ଚଣ୍ଡିକା କଙ୍କଳି ଦୁର୍ଗା ଅମ୍ବିକା ନାରାୟଣୀ ଏକୁ ଅନେକ ନାମ ଭଣୀ ଗ୍ରାମ ଗ୍ରାମରେ କରି ସ୍ଥାନ ପୂଜନ୍ତେ ହୋଇବୁ ପ୍ରସନ୍ନ ଅନ୍ତତଃ କରିବୁ କେତେ ଅନେକ ନାମ ତ ଜଗତେ ପୂଜା କରିବେ ସର୍ବଜନ ରାଜା ପରଜପ ତପସ୍ୱୀନ ସ୍ତୁତି ପଠନ ମନ୍ତ୍ର ଧ୍ୟାନ ଷୋଡ଼ଶ ଉପଚାର ମାନ ଶୁଣା ବଚନ ଆଦି ମାତା ଫେଡ଼ି ଦେବକୀ ଦୂରବସ୍ଥା ଦେବକୀ ଗର୍ଭୁତା ଆଣିବୁ ରୋହିଣୀ ଗର୍ଭରେ ଥୋଇବୁ ତାହାର ନାମ ସଂକର୍ଷଣ ଲୋକରେ ହୋଇବ ବରଣ ବଳେ ନହିବ କେହି ସମ ନାମ ହୋଇବ ବଳରାମ ଶୁଣି ଆନନ୍ଦ ମନା ହୋଇ ମଞ୍ଚେ ଚଳିଲେ ମହାମାଇ ହରିଙ୍କ ଆଜ୍ଞା ଘେନି ଶିରେ ମିଳିଲେ ମଥୁରା ନଗରେ ବାସୁଦେବର ବନ୍ଦୀ ଘରେ ମିଳିଲେ ପ୍ରଥମ ପ୍ରହରେ ରାତ୍ରେ ଦେବକୀ ନିଦ୍ରା କାଳେ ଗର୍ଭେ ହରିଲେ ଯୋଗ ବଳେ ଅନନ୍ତ ଘେନି ମାୟା ବେগে ଭରିଲେ ରୋହିଣୀର ଗର୍ଭେ ଗର୍ଭେ ସଂଯୋଗ ଦେବୀ କରି ଦିନକୁ ଦିନ ଗର୍ଭ ଭାରି ସିଂହ ପୂର୍ଣ୍ଣମୀ ଦିନ ସାର ରୋହିଣୀ ପ୍ରସବେ କୃମ କୁମାର ଧବଳ ଜ୍ୟୋତି ରୂପ ପୁଣି ଶିରେ ଶୋଭିତ ସପ୍ତ ଫେଣି ଅପୁଆ ଘରେ ପୁଅ ଜାତ ଆନନ୍ଦ ହୋଇ ନନ୍ଦ ଚିତ ମୋରା ମୋହର ଘରେ ପୁତ୍ର ନାହିଁ ଏ ମୋତେ କାରଣ ଅଟଇ ଯାହା ସେ ଦୈବ ନିମିତ୍ତ ଦୁର୍ଗା ହିଁ ଜହିଁ ଗର୍ଭଗତ ମିଳିଲେ ନନ୍ଦ ଘରେ ଯାଇ କୃଷ୍ଣ ଜନ୍ମକୁ ବାଟ ଚାହିଁ ଦେବକୀ ଗର୍ଭ ଗଲା ଲୋକେ କହିଲେ ଭଲ ହେଲା ଉତ୍ତମ କଲେ ନାରାୟଣ ଦେବକୀ ନ ପାଉ କଷଣ ଥୋକେ ବୋଲନ୍ତି ଭଲ ହେଲା କଂସର ଡରେ ପଳାଇଲା କୋଡୁଏ ଦେବକୀ ବିଆଣ କେ ବୋଲେ କର୍ଣ୍ଣେ ତନ ଶୁଣ ଏଡ଼େ ମରିଛି ଅଛି କାହିଁ କେ ବୋଲେ ମୁଖତ ନ ଚାହିଁ କେ କାନ୍ଦି ହୁଅନ୍ତି ବିକଳ କହନ୍ତି ରଖ ଆଦି ମୂଳ ଦେବକୀ ଲୋକରେ କଷଣ ଜାଣିଲେ ଦେବ ନାରାୟଣ ତେଜିଲେ ଜଳଧି ଶୟନ ମଥୁରା ଚଳିଲେ ବହନ ବସୁଦେବର ଦେହ ଯାଇ ପଶିଲେ ଜ୍ୟୋତି ରୂପ ହୋଇ କୃଷ୍ଣର ତେଜ ଯେ ପ୍ରଚଣ୍ଡ ଯେହ୍ନେ ଉଦୟ ମାରତଣ୍ଡ ଆମର ଗୁରୁ ଲଗ୍ନ ବେଳେ ପ୍ରଭୁ କାମିନୀ ଏକ ମେଳେ ଜଗତ ମଙ୍ଗଳ ପୁରୁଷ ଦେବକୀ ଗର୍ଭରେ ପ୍ରବେଶ ଉଦୟ କାଳେ ଯେହ୍ନେ ଶାସୀ ପୂର୍ବ ଦିଗକୁ ପରକାଶୀ କୃଷ୍ଣଙ୍କୁ ଧରିଣ ଉଦର ଦେବକୀ ଦିଶିଲା ସୁନ୍ଦର ଅନ୍ଧାର ବନ୍ଦୀ ଘର ତେଜ ଯେହ୍ନେ ଦିଶିଲା ଗ୍ରହ ରାଜା ଦେବକୀ ଗର୍ଭବାସ କଥା ଶୁଣି ପାଇଲା କଂସ ବ୍ୟଥା ଭୟ ଚକିତ ଛନ୍ନ ଛନ୍ନ ମିଳିଲା ଦେବକୀ ଭୁବନ ସାତ କବାଟ ଫେରାଇଲା ଅନ୍ଧାର ଘରକୁ ଚାହିଁଲା ଉଦୟ ହୋଇ ନିଶକର ଯେହ୍ନେ ନା ସହିବା ତମ ଘୋର ଦେଖି ଚକିତ କଂସ ମନେ ଭାଳି ବୋଲାଇ ଦିବ୍ୟ ଜ୍ଞାନେ ନିଶ୍ଚିନ୍ତ ହୋଇଲ ମରଣ ଏତ ଅନାଦି ନାରାୟଣ ଗର୍ଭେ ବିଜୟ କଲ ଆସି ଏ ମୋର କାଳଦଣ୍ଡ ପାଶି ଜୀବନ ନାସିବ ଏ ମୋର ଦେବକୀ ବଡ଼ଇ ସୁନ୍ଦର ଏ ଯେତେ ଗର୍ଭେ ପ୍ରବେଶିଲା ଏମନ୍ତ ଥରେ ନ ଦିଶିଲା କଂସର ଭୟ ଛାଡ଼ ଆଇ ଯାହାର ନାମ ଦୁଃଖେ ନାହିଁ ଅରୁଣ ତେଜ ପ୍ରକାଶିଲା ଦେବଙ୍କୁ ଉଚ୍ଚଟ ଲାଗିଲା ବ୍ରହ୍ମା ଶଙ୍କର ଆଦି କରି ଦେବେ ଚଳିଲେ ଯେଝା ପୁରୀ ପୁରାଣ କଲି ଗୀତ ରସ କହଇ ଜଗନ୍ନାଥ ଦାସ इति श्रीमद्भागवते महापुराणे पारमहंस्यां संहितायां वैशिकं दशमस्कन्धे विष्णुगर्भस्थकथन नाम तृतीयाध्याय भीमस्य पुराणे भङ्गमुनिरपि मतिभ्रम
ଯଦି ସୁଧର୍ମ ସୁଧମ୍ବ ମମତୋଷ ନବି